हाय गाइस। मैं हूँ अभी हमारे दीदी के घर। तो बहुत अच्छा लग रहा है दीदी के घर में रहकर। दीदी तो नहीं है, उनको उनकी डेथ हुए तो 4 साल हो गए हैं, लेकिन उनकी याद बहुत है फिर भी है। अब तो दीदी के बच्चे हैं, बेटा है, बहू है, बेटी है, पोता पोती है, तो अच्छा ही लग रहा है। लेकिन कदम कदम पर उनकी यादें हैं। तो ಸ್ನೇಹಿತರೆ ಇವತ್ತು ನಾನು ಅಕ್ಕನ ಮನೇಲಿದ್ದೀನಿ. ಸೊ ಪ್ರತಿಯೊಂದು ಹೆಜ್ಜೆ ಹೆಜ್ಜೆಗೂ ಸಹ ಅಕ್ಕನ ನೆನಪಿದೆ. ಆದರೂ ಏನು ಮಾಡೋಕ್ಕಾಗತ್ತೆ, ಅಕ್ಕ ಇಲ್ಲ. ಅವ್ರು ತೀರ್ಕೊಂಡಂತೂ 4 ವರ್ಷ ಆಗಿದೆ. ಸೊ ಈಗ ಅಕ್ಕ ಮಗ ಇದ್ದಾರೆ, ಸೊಸೆ ಇದ್ದಾರೆ, ಮಗಳಿದ್ದಾರೆ, ಅಳಿಯ ಇದ್ದಾರೆ, ಅಕ್ಕನ ಮೊಮ್ಮಗ ಮತ್ತು ಮೊಮ್ಮಗಳಿದ್ದಾರೆ. ಸೊ ಎಲ್ಲರ ಜೊತೆಯಲ್ಲಿ ಚೆನ್ನಾಗಿ ಕಾಣ್ತಾ ಇದೆ, ಎಂಜಾಯ್ ಮಾಡ್ತಾ ಇದ್ದೀನಿ. ಆದರೂ ಸಹ ಅವ್ರ ನೆನಪಂತೂ ಇದ್ದೇ ಇದೆ. ನೋಡಿ ಅವ್ರ ಮನೆ ಹೇಗಿದೆ ಅಂತ ತೋರಿಸ್ತೀನಿ. देखिए ये है दीदी का घर. नोड़ी ಇದು ಅಕ್ಕನ ಮನೆ. पहले से ही ऐसा था, लेकिन उसके बाद ये शेप तो ऐसा ही था. अल्ट्रेशन करके इसके दीवारें सब नया किया गया है. ये सब टाइल्स अंदर सब बनाया गया है. शेप तो पूरा ऐसा ही था. ಮೊದಲಿಂದನೂ ಮನೆ ಇದೇ ರೀತಿ ಇರೋದು. ಆದರೆ ಈಗ ಟೈಲ್ಸ್ ಎಲ್ಲ ಕೂರಿಸಿ ಎಲ್ಲ ಗೋಡೆಗಳೆಲ್ಲ ಮತ್ತೆ ಪ್ಲಾಸ್ಟರ್ ಮಾಡಿಸಿ ಎಲ್ಲ ನೀಟಾಗಿ ಮಾಡಿದ್ದಾರೆ. ಸೊ ಆಗಿದೆ ಇದು ಮನೆ. ಈ ರೀತಿ ಮೊದಲಿಂದನೂ ಇರೋದು. ಸೊ ನೋಡಿ, ಇದು ಅಶೋಕ ಮರ. ये अशोका पेड़ है तो ऐसा है. यहाँ देखिए एक नारियल का पेड़ है. ये हमारे दीदी के बेटे ने डाला था इसको. 2012 में डाला था शायद पेड़ा इसको पेड़ को लगाया था. तो अब ये तो हो गया, इतना बड़ा अच्छे से फसल देता है. वो देखिए वहाँ पर नारियल लगे हुए हैं. ಇದು ತೆಂಗಿನ ಮರನ 2012 ನಮ್ಮ ಅಕ್ಕನ ಮಗನೇ ನೆಟ್ಟಿದ್ದು. ಸೊ ಇವಾಗೆಲ್ಲ ಚೆನ್ನಾಗಿ ಫಸಲು ಕೊಡುತ್ತೆ. देखिए कैसे पेड़ इतने इतने बड़े. यहाँ पर एक अशोका पेड़ है. ನೋಡಿ ಇಲ್ಲೊಂದು ಅಶೋಕ ಮರ ಇದೆ. ಇದೆಲ್ಲ ಅರೆಕಾ ಪಾಮು. ನೋಡಿ ಎಲ್ಲ ಚೆನ್ನಾಗಿ ಆಕ್सीजन ಬರುತ್ತೆ इल्लेಲ್ಲ. अच्छे से हवा आती है दोस्तों. तो ऐसी है यहाँ पर जगह. देखिए कितनी पूरे पेड़ पौधे हैं ना, बढ़ गए हैं. ನೋಡಿ ಸ್ನೇಹಿತರೆ, ಎಲ್ಲ ಗಿಡಗಳೆಲ್ಲ ಬೆಳೆದಿದೆ. ಯಾವಾಗಲೂ ಕ್ಲೀನ್ ಮಾಡಿಸ್ತಾ ಇರ್ತಾರೆ, ಮತ್ತೆ ಇದೇ ರೀತಿ ಆಗುತ್ತೆ. ಹಿಂದೆ ಎಲ್ಲ ಇದೆ, ಇದು ಇನ್ನು ಇವ್ರ ಪ್ರಾಪರ್ಟಿ. ಹಿಂದೆ ಎಲ್ಲ ನೋಡ್ತಾ ಇರ್ಬೋದು ನೀವು, ಪೂರ್ತಿ ಕಾಡಿನ ಥರ ಆಗಿಬಿಟ್ಟಿದೆ. पीछे सब है इनकी जगह. तो सब जगह जंगल जैसे हो गए हैं. अभी तो बारिश बाकी है ना, तो जैसे ही बारिश कंप्लीट हो जाएंगी तो इसको फिर से पूरा क्लीन करवाया जाएगा. ಈಗೆಲ್ಲ ಇನ್ನೂ ಮಳೆ ಇದೆಯಲ್ವಾ, ಅದೆಲ್ಲ ಆಗಿದ ತಕ್ಷಣ ಮತ್ತೆ ಇದೆಲ್ಲ ಕ್ಲೀನ್ ಮಾಡಿಸ್ಬಿಡ್ತಾರೆ. ಮತ್ತಾಗುತ್ತೆ, ಏನೂ ಮಾಡೋಕ್ಕಾಗಲ್ಲ. ಆದಂಗೆ ಕ್ಲೀನ್ ಮಾಡಿಸ್ತಾನೆ ಇರಬೇಕು. ನೋಡಿ ಈ ರೀತಿ ಇದೆ. देखिए ये जो पेड़ है ना दोस्तों, ये वाला है ना, ये है संदल का पेड़. ನೋಡಿ ಸ್ನೇಹಿತರೆ, ಇದೊಂದು ಮರ ಇದೆಯಲ್ಲ, ಇದು ಗಂಧದ ಮರ. ಇದು ನೋಡಿ ಮೇಲ್ತಂಕ ಹೋಗಿದೆ. देखिए ये संदल का पेड़ है. ऐसे पेड़ और भी उधर साइड भी हैं. ಇದೇ ರೀತಿ ಮರಗಳು ಇನ್ನೂ ಆ ಕಡೆ ಇದ್ದಾವೆ, ಗಂಧದ ಮರಗಳು. ನೋಡಿ ಇದು ಗಂಧದ ಮರ, ಈ ಮರ. देखिए ये है चंदन का पेड़. इन्हें हाँ सैंडलवुड, सैंडल ट्री है ये. गंधदा मरा, ಇದು सैंडल ट्री है दोस्तों ये. देखिए ऐसे और भी है उधर पीछे की साइड में है. यहाँ पर तो फ्रंट साइड में एक ही है. तो ऐसा है दोस्तों. देखिए यहाँ पर सब कैसे बढ़ गया है, जंगल की तरह हो गया है पूरा. ನೋಡಿ ಯಾವ ರೀತಿ ಎಲ್ಲ ಇದಾಗಿದೆ. ವೇಸ್ಟ್ ಕಾಡಿನ ಜಾಗದ ಥರ ಆಗಿಬಿಟ್ಟಿದೆ. ಕೆಲಸದವರೆಲ್ಲ ಬರ್ತಾರೆ, ಕೆಲಸ ಮಾಡ್ತಾರೆ. तो काम वाले आते हैं, काम करके जाते हैं. ऐसे ही है. अब जैसे ही 2-4 बारिश पड़ने के बाद ವರ್ಕರ್ಸ್ ಮಿಲೆಂಗೆ. तो ये पीछे का हिस्सा है दोस्तों. ನೋಡಿ ಸ್ನೇಹಿತರೆ, ಇದು ಹಿಂದ್ಗಡೆಯ ಜಾಗ ಇದೆಲ್ಲ. ಸೊ ಹೀಗಿದೆ ಇಲ್ಲೆಲ್ಲ. ನಿಮಗೆ ತೋರಿಸ್ತೀನಿ. देखिए ये पीछे का हिस्सा है. तो ऐसा है. देखिए सब जगह ऐसे पेड़ बढ़ गए हैं. ನೋಡಿ ಎಲ್ಲ ಕಡೆ ಏನಾಗಿದೆ, ಇದೇ ರೀತಿ ಬೆಳ್ಕೊಂಡ್ಬಿಟ್ಟಿದೆ. ನೀವು ನೋಡ್ತಾ ಇರ್ಬೋದು. ತುಂಬ ನಮ್ಮ ಅಕ್ಕ ಇದ್ದಾಗಂತೂ ತುಂಬಾ ಚೆನ್ನಾಗಿತ್ತು. जो हमारे दीदी थे तो बहुत अच्छा था. देखिए और पीछे और है जगह, यहाँ से नहीं दिख रहा है. ಹಿಂಗಡೆ ಇನ್ನೂ ಜಾಗ ಇದೆ, ಅದೆಲ್ಲ ಕಾಣಿಸ್ತಾ ಇಲ್ಲ. ನೀವು ನೋಡಿ. तो ऐसा है दोस्तों. देखिए पीछे का नज़ारा. देखिए यहाँ पर ना, यहाँ पर भी सांप है दोस्तों, मुंगूस है, गिरगुट है, सब कुछ है यहाँ पर. ಇಲ್ಲೂ ಸಹ ಹಾವುಗಳಿದ್ದಾವೆ, ಮುಂಗೂಸಿ ಇದೆ, ಮತ್ತು ಗೋಸುಂಬೆ, ಅದು ಓತಿಕೆತ್ತ ಎಲ್ಲ ಇದ್ದಾವೆ ಇಲ್ಲಿ. ನೋಡಿ ಅಲ್ಲಿ ತನಕನೂ ಇದೆ, ಆದರೆ ಕಾಣ್ತಾ ಇಲ್ಲ ಇದರಲ್ಲಿ. वहाँ तक भी है दोस्तों, लेकिन नहीं दिख रही है जगह.
बहुत ज़्यादा है इनकी जगह तो सारे पेड़ पौधे ಬರ್ತಾ जंगल बन गया है ತುಂಬ ಜಾಗ ಇನ್ನೂ ಜಾಸ್ತಿ ಇದೆ ಆದರೆ ಇದೆಲ್ಲ ಏನಾಗಿದೆ ಗಿಡಗಳೆಲ್ಲ ಬೆಳೆದ್ಬಿಟ್ಟು ಕಾಡು ಥರ ಆಗಿದೆ ಸೊ ಇದು ಹಿಂಭಾಗ ಆಯಿತು ನೋಡಿ ಇನ್ನೂ ತೋರಿಸ್ತೀನಿ ಇದು ಸ್ನೇಹಿತರೆ ಈ ಬಿಲ್ಡಿಂಗ್ ಕಾಣ್ತಾ ಇರ್ಬೋದು ನಿಮಗೆ ನೋಡಿ ಅಲ್ಲಿ ಜೇನುಗೂಡು ಕಟ್ಟಿದೆಯಲ್ಲ ಈ ಬಿಲ್ಡಿಂಗು ಗೋಕಾಕ್ ಭವನ ಅಂತೇಳ್ಬಿಟ್ಟು ಇದು ವಿನಾಯಕ ಕೃಷ್ಣ ಗೋಕಾಕ್ ಅವರು ಇದೆಯಲ್ಲ ಕವಿ ಇದ್ದಾರಲ್ಲ ಕನ್ನಡ ಕವಿ ಅವ್ರದ್ದು ಜನ್ಮಸ್ಥಳ ಇದು ಹಾಗಾಗಿ ಅಲ್ಲಿ ಅವರ ನೆನಪಿಗೋಸ್ಕರ ಭವನ ಮಾಡಿದ್ದಾರೆ ಅದರ ಗೋಡೆ ಇದು तो दोस्तों कन्नड़ा के एक कवि हैं उनका नाम है विनायक कृष्ण गोकाक तो उनकी याद में उनकी पैदाइशी गाँव यही था तो उनकी याद में ये भवन बनाया गया है जो देख सकते हैं आप यहाँ ने शहद की मक्खियों ने छत्ता बनाया हुआ है ये जो बिल्डिंग दिख रही है ना वो है आगे से जाना पड़ेगा उसको तो ऐसा है ये ನೋಡಿ ಅಲ್ಲಿ ಕಾಣ್ತಾ ಇದೆಯಲ್ಲ ಅದು ಆ ಕಡೆ ಹಿಂಭಾಗ ಮೊದಲು ಇದೆಲ್ಲ ಓಪನ್ ಆಗಿತ್ತು ಇವಾಗ ಇದೆಲ್ಲ ಕಟ್ಬಿಟ್ಟಿದ್ದಾರೆ ನಮ್ಮ ಅಕ್ಕನ ಮಗ तो वहाँ पर दिख रहा है ना ये जो हमने वहाँ पर पीछे से दिखाया था वो है यहाँ पर पहले खुला हुआ था लेकिन अब इसको यहाँ पर बंद दिया है हमारे दीदी के बेटे ने तो ऐसा है इधर देखिए ये भी है ना यहाँ पर ये सामने का हिस्सा है इसके पीछे तो फुल जंगल जैसा हमने दिखाया था ना वो है इधर ಹಿಂಭಾಗ ಎಲ್ಲ ನಾನು ತೋರಿಸಿದ್ನಲ್ಲ ಕಾಡು ಥರ ಬೆಳೆದಿದೆ ಅಂತ ಹೇಳ್ಬಿಟ್ಟು ಅದು ಮುಂಭಾಗ ಇದು ಸೊ ಮನೆ ಎಂಟ್ರೆंस गेट ಇದೆ तो घर के अंदर एंट्री होने का गेट यही है तो देख सकते हैं आप ನೋಡಿ ಹೀಗೆ ನೋಡಬಹುದು ಇದನ್ನು ಸಹ ಅದು ಪಾತ್ರೆ ಅಂಗಡಿನೂ ಸಹ ಬಾಡಿಗೆ ಕೊಟ್ಟಿರೋದು ಸೊ ಇಲ್ಲಿ ಹಾರ್ಡ್ವೇರ್ ಓಪನ್ ಮಾಡಿದ್ರು ಮೊದಲು ಅದನ್ನು ಕ್ಲೋಸ್ ಮಾಡಿದ್ರು ಹಾಗೆ ಇದೆ ಏನು ಓಪನ್ ಮಾಡಿಲ್ಲ ಈಗ तो पहले यहाँ पर हार्डवेयर ओपन किया था लेकिन उसको उठा दिया तो ऐसे ही है वहाँ पर जो बर्तनों का दुकान दिख रहा है वो किराए पर दिया है तो यहाँ तक जो ये दीवार दिख रही है ना ये दीवार यहाँ तक दीदी की प्रॉपर्टी है ನೋಡಿ ಗೋಡೆ ಕಾಣ್ತಾ ಇದೆಯಲ್ಲ ಇಲ್ಲಿ ತನಕನೂ ಅಕ್ಕನ ಪ್ರಾಪರ್ಟಿನೇ ಸೊ ಹೀಗಿದೆ ನಮ್ಮ ಅಕ್ಕನ ಮನೆಯ ಸುತ್ತಮುತ್ತ ಹೀಗಿದೆ सो देखिए दीदी के घर के बाजू का कंपाउंड ऐसा है वहाँ पर देखिए ये मस्जिद थी वहाँ पर वो बन रहे हैं और बढ़ा रहे हैं उसको अಲ್ಲೊಂದು ಮಸೀದಿ ಕಾಣ್ತಾ ಇದೆಯಲ್ಲ ಸ್ನೇಹಿತರೆ ಅದು ಮತ್ತೆ ಕಟ್ತಾ ಇದ್ದಾರೆ ಜಾಸ್ತಿ ಇಲ್ಲಿ ಬಂದು ನೋಡಿ ಇಲ್ಲಿ ಸವಣೂರಿನ ಒಂದು ಪ್ರಾಥಮಿಕ ಶಾಲೆನೇ ಇದೆ उर्दू मादरी शाले इधो यहाँ पर एक उर्दू मीडियम की गवर्नमेंट प्राइमरी स्कूल भी है दोस्तों ये सवनूर की तो ऐसा है देखिए बाहर का नज़ारा तो ऐसा है दोस्तों दीदी के घर के बाहर का सब नज़ारा ऐसा है तो आप लोग देख सकते हो ನೋಡಿ ಹೀಗಿದೆ ಎಲ್ಲ ಸುತ್ತಮುತ್ತ ನೀವು ನೋಡ್ತಾ ಇರ್ಬೋದು ಸ್ನೇಹಿತರೆ तो ಮನೆ ಒಳಗೆಲ್ಲ ಇನ್ನೂ ನಾನು ಹಿಡಿದಿಲ್ಲ तो घर के अंदर का हिस्सा सब हमने नहीं काटा है तो ऐसा है तो देखना कैसा है थैंक यू इतनी देर रहकर मेरे साथ मेरे वीडियो को देखने के लिए ಧನ್ಯವಾದಗಳು ಸ್ನೇಹಿತರೆ ಇಷ್ಟೊತ್ತಂಗ ನನ್ನ ಜೊತೆ ಇದ್ದು ನನ್ನ ವಿಡಿಯೋನ ವಾಚ್ ಮಾಡಿದ್ದಕ್ಕೆ ಸೊ ಬಾಯ್ ಬಾಯ್ ಟೇಕ್ ಕೇರ್ ಎವ್ರಿವನ್ ಲವ್ ಯು ಆಲ್